ܡܢܗ ܡܠܦܢܝܬܐ ܠܘܣܝܐ ܕܘܝܕ، ܡܠܦܢܝܬܐ ܕܠܫܢܐ ܣܘܪܝܝܐ، ܕܪܫܢ ܐܕܝܘܡ ܝܠܗ ܬܡܡܬܐ ܕܛܘܪܣ ܡܡܠܠܐ، ܛܘܪܣ ܡܡܠܠܐ ܕܣܕܪܐ ܫܬܝܬܝܐ. ܐܝܢܝ، ܐܝܐ ܗܘܐ ܦܝܫܐ ܐܢ ܦܘܠܛܬ ܠܗ ܠܐܟܐ ܐܝ ܕܘܪܫܐ ܠܘܚܐ ܕܝܗ ܡܦܩܚ ܠܗ. ܦܨܝܚܐ ܦܨܐܢܐ ܣܕܢܐ ܐܚܪܢܐ ܝܠܗ. ܡܐ ܒܬ ܥܒܕܚ ܐܢܝ ܦܨܝܚܐ ܛܐ، ܕܟܪܐ ܝܡܪܝ ܦܨܝܚܐ ܛܐ، ܢܩܒܐ ܡܐ ܒܬ ܥܒܕܝ؟ ܦ. ܨܝ. ܐܟܐ ܒܬ ܥܒܕܚ ܠܗ ܒܫܠܝ ܐܬܘܬܐ ܐܚܪܝܬܐ، ܕܐܟܝ ܕܐܡܪܝ ܕܪܫܐ ܐܚܪܢܐ. ܐܬܘܬܐ ܐܚܪܝܬܐ ܒܬ ܥܒܕܚ ܠܗ ܫܠܝܬܐ، ܕܐܟܝ ܙܘܥܐ ܕܝܗ ܘܡܢ ܕܐܠܦ ܫܩܠܚ ܠܗ ܕܪܚ ܠܗ ܓܘ ܛܢܟ ܣܒܠܐ ܘܡܘܣܦܢܚ ܬܘ ܙܩܦܐ. ܦܨܝܚ، ܡܙܝܕܚ ܬܘ ܙܩܦܐ ܦܝܫܐ ܦܨܝܚܬܐ. ܪܚܝܢܐ، ܡܐ ܦܝܫܐ؟ ܦܝܫܐ ܪܚܝܢܬܐ. ܕܐܟܝ ܦܝܫܐ ܪܚܝܢܬܐ؟ ܐܟܐ ܒܫܠܝ ܐܬܘܬܐ ܐܚܪܝܬܐ، ܒܬ ܥܒܕܚ ܠܗ ܫܠܝܬܐ ܐܬܘܬܐ ܐܚܪܝܬܐ، ܡܘܣܦܢܚ ܬܘ ܙܩܦܐ. ܟܠ ܕܐܢܐ ܝܡܪܚ ܒܫܩܠܚ ܠܗ ܐܝܐ ܕܪܚ ܠܗ ܓܘ ܛܢܟ ܙܒܠܐ. ܡܘܣܦܢܚ ܬܘ ܙܩܦܐ، ܝܕܥܢ ܫܩܝܠܝ ܠܗ ܝܢܝ ܡܪܦܝ ܠܗ ܝܢܝ، ܩܡ ܪܦܚ ܠܗ. ܚܝܒܐ ܦܝܫܐ ܚܝܒܬܐ. ܚܐ. ܝܘ. ܒܫܠܝ ܐܬܘܬܐ ܐܚܪܝܬܐ، ܩܡ ܥܒܕܚ ܠܗ ܫܠܝܬܐ، ܡܘܣܦܢܚ ܬܘ ܙܩܦܐ، ܡܙܝܕܚ ܬܘ ܙܩܦܐ. ܝܩܝܪܐ، ܝܥܢܝ ܡܝܘܩܪܐ. ܛܐ ܢܩܒܐ ܡܐ ܒܬ ܐܡܪܚ ܐܢܝ؟ ܝܐ. ܩܝܪ. ܒܫܠܝ ܐܬܘܬܐ ܐܚܪܝܬܐ، ܡܘܣܦܢܚ ܬܘ ܙܩܦܐ، ܡܙܝܕܚ ܬܘ ܙܩܦܐ. ܣܘܝܣܐ، ܪܒܐ. ܣܘܝܣ. ܡܘܣܦܢܚ ܬܘ ܙܩܦܐ، ܡܙܝܕܚ ܬܘ ܙܩܦܐ، ܣܘܝܣܬܐ. ܐܒܝܕܐ، ܛܠܝܩܐ. ܐ. ܒܝ. ܐܒܝܕܐ. ܛܠܝܩܐ. ܦܚܠܬܐ، ܐܒܝܕܐ، ܛܠܝܩܐ، ܪܘ ܟܬܒܐ ܐܒܝܕܐ. ܐܒܝܕܐ، ܡܐ ܒܬ ܥܒܕܚ ܐܢܝ؟ ܒܬ ܥܒܕܚ ܠܗ ܛܐ ܢܩܒܬܢܝܐ. ܐܒܝܕ. ܒܫܠܝ ܐܬܘܬܐ ܐܚܪܝܬܐ، ܡܘܣܦܢܚ ܬܘ ܙܩܦܐ، ܦܝܫܐ ܐܒܝܕܬܐ. ܩܛܝܢܐ ܝܥܢܝ ܙܪܒܢܐ، ܚܝܠܢܐ. ܦܝܫܐ ܩܐ. ܩܐ، ܛܝ، ܢ، ܐܬܘܬܐ ܐܚܪܝܬܐ ܒܬ ܥܒܕܚ ܠܗ ܫܠܝܬܐ، ܡܘܣܦܢܚ ܬܘ ܙܩܦܐ ܡܢ ܕܐܠܦ. ܪܚܝܡܐ، ܡܘܚܒܐ. ܛܐ ܢܩܒܐ ܡܐ ܒܬ ܐܡܪܚ ܐܢܝ؟ ܪܚܝܡ. ܒܫܠܝ ܐܬܘܬܐ ܐܚܪܝܬܐ، ܡܘܣܦܢܚ ܬܘ ܙܩܦܐ ܡܢ ܕܐܠܦ، ܪܚܝܡܬܐ. ܪܡܝܣܐ، ܪܡܝܣܬܐ. ܪܡܝܣ. ܒܫܠܝ ܐܬܘܬܐ ܐܚܪܝܬܐ، ܡܘܣܦܢܚ ܬܘ ܙܩܦܐ، ܡܙܝܕܚ ܬܘ ܙܩܦܐ. ܗܢܝܐܐ، ܒܣܝܡܐ. ܛܝ ܚܠܐ ܝܡܪܝ ܒܣܝܡܐ ܘܕܪܣܐ ܓܝ ܒܣܝܡܐ ܠܬܩܪܝܐ ܚܙܡܐ ܗܢܝܐܐ. ܗܐ. ܢܝ. ܗܢܝܐ. ܒܫܠܝ ܐܬܘܬܐ ܐܚܪܝܬܐ، ܐ، ܐ. ܘܡܘܣܦܢܚ ܬܘ ܙܩܦܐ، ܬܪܝ ܐܠܦ ܐܝܬܠܢ، ܚܕ ܡܢܗ ܒܫܩܠܚ ܠܗ، ܐܚܪܬܐ ܦܝܫܐ ܐܨܠܝܐ ܗܢܝܐܬܐ. ܛܒܝܒܐ، ܡܪܐ ܫܡܐ، مشهور. ܛܐ ܢܩܒܐ ܒܬ ܐܡܪܚ ܐܢܝ؟ ܛܒܝܘ. ܒܫܠܝ ܐܬܘܬܐ ܐܚܪܝܬܐ، ܡܘܣܦܢܚ ܬܘ ܙܩܦܐ، ܡܙܝܕܚ ܬܘ ܙܩܦܐ ܡܢ ܕܐܠܦ. ܐܠܝܨܐ، ܡܠܝܨܐ. ܡܐ ܒܬ ܐܡܪܚ ܐܢܝ؟ ܐ. ܠܝܨ. ܐܠܝܨ. ܘܡܘܣܦܢܚ ܬܘ ܙܩܦܐ ܡܢ ܕܐܠܦ، ܡܙܝܕܚ ܬܘ ܙܩܦܐ ܡܢ ܕܐܠܦ. ܐܦ ܐܝܐ ܩܡ ܦܪܩܚ ܠܗ. ܐܝܬܠܢ ܒܝܬ، ܗܪ ܒܝܬ ܒܦܪܩܐ، ܣܦܝܩܘܬܐ ܕܝܗ ܦܪܩܝ. ܐܦ ܐܝܐ ܡܫܝܢܐ. ܬܬܟܕܘ ܒܝܬ. ܒܝܬ، ܗܪ ܐܟܐ ܡܨܚ ܡܦܠܛܚ ܠܗ. ܒܝܬ، ܗܣܢܝ ܝܠܗ ܗܪ ܐܟܐ ܡܦܠܛܚ ܠܗ. ܐܢܐ ܒܬ ܐܡܪܢ ܠܘܟܘܢ ܐܚܬܘܢ ܡܫܪܝܬܘܢ ܐܠܗ ܕܝܠܗ ܟܬܒܐ. ܐܝܬܠܢ ܫܡܠܝ ܠܣܦܝܩܘܬܐ ܕܐܬܝ ܒܡܐ ܕܠܚܡ ܡܢ ܓܘ ܩܫܬܬܐ. ܡܠܚ ܐܢܝ ܐܢܐ ܣܦܝܩܘܬܐ ܕܝܠܗ ܐܬܝܐ ܒܡܢܕܝ ܕܠܚܡ ܡܢ ܕܐܢܐ ܩܫܬܬܐ. ܘܕܪܝ ܠܗ ܡܐ ܒܝܢ ܩܫܬܐ ܬܪܝ اختيارات ܘܐܚܝ ܘܠܐ ܚܕ ܡܢܝܗܝ ܡܓܒܚ ܐܢܝ. ܐܝ ܩܕܡܝܬܐ ܝܠܗ ܡܪܐ ܢܨܝܚܐ. ܐܝܢܝ ܢܨܝܚܐ؟ ܐܝܢܝ ܢܨܝܚܐ؟ ܕܟܪܐ ܝܠܗ ܐܢ ܢܩܒܐ ܝܠܗ؟ ܐܘܪܙܐ ܢܨܝܚܐ. ܡܐ ܒܬ ܐܡܪܚ ܐܢܝ، ܩܕܡܝܐ ܐܢ ܩܕܡܝܬܐ؟ ܒܬ ܐܡܪܚ ܐܢܝ ܢܨܝܚܐ، ܡܐ ܒܬ ܐܡܪܚ ܐܢܝ؟ ܩܕܡܝܐ. ܡܐ ܒܬ ܐܡܪܚ ܐܢܝ؟ ܩܕܡܝܐ. ܐܝ ܡܗܕܟ ܐܢ ܕܠܐ ܡܐ ܚܙܝ ܩܕ ܦܪܩܚ ܠܗ ܕܪܣܢܝ ܡܢ ܗܕܟ ܩܕܡܝܐ ܗܪ ܗܕܟܐ ܒܣ ܟܬܒܢ ܐܘܬܝ ܠܕܘܣ. ܩܕܡܝܐ. ܐܝܬܠܢ ܡܠܦܢܝܬܐ. ܐܘܪܙܐ ܝܠܗ ܢܩܒܐ ܡܠܦܢܝܬܐ؟ ܝܠܗ ܢܩܒܐ، ܝܠܗ ܢܩܒܬܢܝܐ. ܗܘܠܗ ܗܝܪ ܠܢ ܬܪܝ ܡܢܕܝܢ̈ܐ، ܡܗܝܪܐ، زيرك، ܘܡܗܝܪܬܐ. ܝܥܢܝ، ܐܝ ܛܐ ܕܝ ܐܝܢܝ ܝܬܝ ܛܐ ܢܩܒܐ؟ ܡܗܝܪܐ ܟܫܝܪܐ ܐܢ ܡܗܝܪܬܐ ܟܫܝܪܬܐ؟ ܡܠܦܢܝܬܐ ܡܐ ܒܬ ܐܡܪܚ ܐܢܝ؟ ܡܠܦܢܝܬܐ ܡܐ ܒܬ ܐܡܪܚ ܐܢܝ؟ ܡܗܝܪܬܐ. ܡܗܝܪܬܐ. ܡܠܦܢܝܬܐ ܡܗܝܪܬܐ. ܡܠܦܢܝܬܐ ܡܗܝܪܬܐ. ܗܢܐ ܡܠܟܐ، ܐܘܐ ܡܠܟܐ. ܗܢܐ ܐܬܝܐ ܛܐ ܕܟܪܐ، ܘܡܠܟܐ ܛܐ ܡܝ ܐܬܝܐ؟ ܐܡ ܡܠܟܐ ܕܟܪܐ ܝܠܗ. ܡܐ ܒܬ ܐܡܪܚ ܐܢܝ ܥܫܝܢܐ ܐܢ ܥܫܝܢܬܐ، ܙܪܒܢܐ ܐܢ ܙܪܒܢܬܐ؟ ܗܢܐ ܡܠܟܐ ܐܘܪܙܐ ܝܠܗ، ܒܬ ܐܡܪܚ ܐܘܐ ܡܠܟܐ ܥܫܝܢܐ، ܥܫܝܢܐ. ܘܕܐܪܒܥܐ ܐܝܬܠܢܝ ܐܝܟ ܐܝܬܘܗܝ، ܐܚܘܢܝ ܝܠܗ، ܐܚܘܢܝ ܐܘܪܙܐ ܝܠܗ ܢܩܒܐ ܝܠܗ؟ ܐܘܪܙܐ ܝܠܗ، ܐܘܪܙܐ ܡܝ ܐܡܪܚ ܠܗ ܕܟܪܢܝܐ. ܡܕܒܪܢܐ مدير، ܡܕܒܪܢܝܬܐ مديرة. ܐܝܟ ܐܝܬܘܗܝ، ܐܚܘܢܝ ܝܠܗ، ܡܐ ܒܬ ܐܡܪܚ ܐܢܝ ܡܕܒܪܢܐ ܐܢ ܡܕܒܪܢܝܬܐ؟ ܕܟܪܐ ܝܠܗ، ܒܫܩܠ ܕܟܪܐ. ܐܝܟ ܐܝܬܘܗܝ ܡܕܒܪܢܐ مدير. ܡܕܒܪܢܐ. ܘܕܚܡܫܐ، ܚܪܝܬܐ ܝܠܗ ܡܢ ܕܐܢܝ ܣܦܝܩܘܬ̈ܐ. ܐܟܘܠ ܡܪܐ، ܚܬ ܐܝܬܗ ܝܠܦܬܐ، ܚܬܝ ܝܠܗ ܝܠܦܬܐ، ܝܠܗ طالبة، ܝܠܗ ܝܠܦܬܐ. ܡܐ ܒܬ ܐܡܪܚ ܐܢܝ ܝܠܦܬܐ ܟܫܝܪܬܐ ܐܢ ܟܫܝܪܐ؟ ܝܠܦܬܐ. ܢܩܒܐ ܝܠܗ ܐܘܪܙܐ ܝܠܗ؟ ܢܩܒܬܢܝܐ. ܐܝܢܝ ܒܫܩܠܐ؟ ܒܫܩܠܐ ܟܫܝܪܬܐ، ܬܘܝܐ ܢܩܒܐ. ܚܬ ܐܝܬܗ ܟܫܝܪܬܐ. ܟܫܝܪܬܐ. ܚܬ ܐܝܬܗ ܟܫܝܪܬܐ. ܝܠܗ ܟܫܝܪܬܐ. ܐܦ ܐܝܐ ܦܪܩ ܠܢܝ ܡܢ ܕܝܗ ܐܢܐ ܝܠܗܝ. ܒܬܪ ܕܗܝܓܗ ܡܐ ܐܝܬܠܢܝ؟ ܒܕܪܚ ܠܐܢܐ ܩܕܡܝ̈ܐ. ܕܪܚ ܠܐܢܐ ܩܕܡܝ̈ܐ. ܕܟܪܢܝܐ ܐܘ ܢܩܒܬܢܝܐ ܫܩܝܠܝ ܠܢܝ. ܒܬܪ ܕܟܪܢܝܐ ܢܩܒܬܢܝܐ ܡܐ ܒܝܕܥܝܐ؟ ܚܕܢܝܐ ܘܣܓܝܐܢܝܐ. ܛܐ ܚܕ ܘܛܐ ܪܘܒܐ. ܛܐ ܚܕ ܘܛܐ ܪܘܒܐ. ܐܟ ܡܫܝܢܐ ܢܘܩܐ ܫܡܗ̈ܐ ܣܒܒ ܦܪܩ ܠܢܝ ܡܢ ܕܟܪܢܝܐ ܢܩܒܬܢܝܐ. ܐܝܬܠܢܝ ܚܕܢܝܐ ܘܣܓܝܐܢܝܐ. ܚܕܢܝܐ، ܣܓܝܐܢܝܐ، ܚܕ. ܕܝܢܐ ܚܕ ܡܠܦܢܝܬܐ ܝܘܢ. ܐܚܬܘ ܝܠܘܦܐ ܣܓܝܐܢܝܐ ܝܬܘ ܪܘܒܐ. ܚܕܢܝܐ ܡܝܡ، ܚܕܢܝܐ ܣܓܝܐܢܝܐ. ܚܕܢܝܐ ܘܣܓܝܐܢܝܐ. ܫܡܐ ܚܕܢܝܐ، ܐܦ ܐܢܐ ܝܠܗ ܫܡܢ̈ܐ، ܫܡܐ ܚܕܢܝܐ، ܫܡܐ ܣܓܝܐ، ܫܡܐ ܚܕܢܝܐ. ܡܘܕܩ ܥܠ ܚܕ ܦܪܨܘܦܐ ܘܚܕ ܡܢܕܝ. ܐܝܡܢ ܥܠ ܚܕ ܦܪܨܘܦܐ، ܐܚܢܢ ܝܘܚ ܦܪܨܘܦܐ، ܐܢܫ̈ܐ ܝܠܗ ܦܪܨܘܦܐ. ܫܡܐ ܚܕܢܝܐ، ܡܘܕܩ ܥܠ ܚܕ ܦܪܨܘܦܐ ܘܚܕ ܡܢܕܝ. ܡܢܕܝ، ܡܢܕܝܢ̈ܐ ܐܚܪ̈ܢܐ. مثلا ܬܡܢ ܝܠܘܦܐ، ܚܕ ܝܠܘܦܐ. ܡܠܦܢܐ، ܚܕ ܡܠܦܢܐ. ܡܠܟܐ، ܚܕ ܡܠܟܐ. مثلا، ܪܫܐ، ܚܕ ܪܫܐ، ܡܢܕܝ، ܪܫܐ، ܚܕ ܪܫܐ، ܠܘܚܐ، ܬܪܥܐ، مثلا، ܟܬܒܐ، ܡܘܬܒܐ، ܐܢܐ ܚܕ، ܐܠܐ ܚܕ ܝܠܗ. ܣܓܝܐܢܝܐ، ܫܡܐ ܣܓܝܐܢܝܐ ܡܘܕܩ ܥܠ ܝܬܝܪ ܡܢ ܚܕ ܦܪܨܘܦܐ ܐܘ ܡܢܕܝ. ܐܟܐ ܐܡܪܐ، ܘܡܬܦܪܫ ܒܣܝܡܐ ܕܐܢܐ، بس المهم ܐܢܐ ܣܝܡ̈ܐ، ܦܐܫ ܦܪܝܫܐ ܒܐܢܐ ܣܝܡ̈ܐ. ܐܢܐ ܣܝܡ̈ܐ ܡܬܚ ܠܗܝ. ܓܪܓ ܐܢܐ ܣܝܡ̈ܐ ܗܪ ܡܬܚ ܠܗܝ. ܙܘܕܐ ܡܠܚܐ ܝܠܗ ܘܐܢܐ ܣܝܡ̈ܐ ܓܪܓ ܡܬܚ ܠܗܝ. ܕܐܟܝ ܡܬܚ ܠܗ ܐܢܐ ܣܝܡ̈ܐ؟ ܚܘܠܘ مثلا ܐܝܬܠܢܝ ܛܘܦܣܐ، ܝܠܘܦܐ، ܚܕ ܝܠܘܦܐ. ܠܘܚܐ، ܚܕ ܠܘܚܐ. ܡܠܟܐ، ܚܕ ܡܠܟܐ. مثلا ܬܡܠܢ ܢܗܪܐ، ܚܕ ܢܗܪܐ. مثلا ܛܐ ܢܩܒܐ. ܝܠܘܦܬܐ. ܝܠܘܦܬܐ، ܚܕ ܝܠܘܦܬܐ. ܡܠܦܢܝܬܐ، ܚܕ ܪܒܝܬܐ. ܡܠܦܢܝܬܐ. ܐܦ ܛܐ ܢܩܒܐ مثلا ܐܦ ܛܐ ܐܘܪܙܐ، ܛܐ ܕܝܕܥܚ ܠܗ. ܐܟܐ ܐܝܬܠܢܝ ܝܠܘܦܐ، ܚܕ ܝܠܘܦܐ، ܚܕ ܝܠܘܦܐ. ܐܝ ܐܡܪܚ ܠܗ ܚܕܢܝܐ، ܐܢ ܐܡܪܚ ܠܗ ܣܓܝܐܢܝܐ، ܡܐ ܦܝܫܐ؟ ܦܝܫܐ ܝܠܘܦܐ. ܗܠ ܦܐ ܒܟܬܒܚ ܠܗ، ܒܟܠܚ ܠܗ. ܐܢܐ ܙܩܦܐ ܒܫܩܠܚ ܠܗ. ܐܢܐ ܙܩܦܐ ܒܫܩܠܚ ܠܗ. ܠܐ ܡܦܠܚܚ ܠܗ. ܡܐ ܒܬ ܥܒܕܚ ܠܗ؟ ܡܬܚ ܣܝܡܐ ܕܟܘܢܫܐ. ܣܝܡܐ ܕܟܘܢܫܐ. ܚܘܠܐ ܕܝܗ ܡܬܚ ܠܗ ܙܡܐ ܪܝܚܐ، ܦܝܫܐ ܝܠܘܦܐ. ܝܠܘܦܐ، ܝܠܘܦܐ. ܚܕ ܝܠܘܦܐ، ܪܒܐ ܝܠܘܦܐ، ܐܚܬܘܢ ܟܠܝܟܘܢ ܝܠܘܦܐ. ܠܘܚܐ، ܚܕ ܠܘܚܐ. ܬܡܠܚ ܠܗ ܠܘܚܐ ܕܡܕܪܫܬܐ، ܠܘܚܐ. ܡܐ ܒܬ ܥܒܕܚ ܠܗ؟ ܐܢܐ ܒܫܒܩܚ ܠܗ. ܡܬܚ ܣܝܡܐ ܕܟܘܢܫܐ. ܒܕܠ ܙܩܦܐ ܡܬܚ ܙܕܡܐ، ܦܝܫܐ ܠܘܚܐ. ܡܬܚ ܣܝܡܐ ܕܟܘܢܫܐ. ܠܐ ܡܬܚ ܠܗ ܙܩܦܐ، ܡܬܚ ܠܗ ܙܕܡܐ. ܡܠܟܐ، ܚܕ ܡܠܟܐ، ܡܚ ܡܠܟܐ ܚܡܘܪܒܝ. ܐܢ ܗܘܝ ܪܘܒܐ ܡܐ ܒܬ ܐܡܪܚ ܠܗ؟ ܡܠܟܐ. ܡܬܚ ܣܝܡܐ ܕܟܘܢܫܐ، ܒܕܠ ܕܗܝ ܙܩܦܐ، ܡܬܚ ܙܕܡܐ ܪܝܚܐ، ܦܝܫܐ ܡܠܟܐ. ܢܗܪܐ، ܚܕ ܢܗܪܐ، ܚܙܘܡܘܢ ܐܟܐ، ܐܝܡܢ ܕܚܙܐ ܠܗ ܢܝ ܪܝܫ ܘܡܟܢܫܚ ܠܗ. ܐܝܐ ܪܝܫ ܝܠܗ، ܒܥܝܚ ܕܥܒܕܚ ܠܗ ܟܘܢܫܐ، ܢܗܪܐ. ܕܐܟܝ ܦܝܫܐ ܟܘܢܫܐ ܕܝܗ؟ ܢܗ، ܪ، ܐܝܐ ܪ ܡܬܚ ܣܝܡܐ ܕܟܘܢܫܐ. ܫܩܠܚ ܠܗ ܗܘ ܣܪܛܐ، رأسا ܒܬ ܥܒܕܚ ܠܗ ܣܝܡܐ ܕܟܘܢܫܐ. ܓܪܓ ܗܘ ܣܪܛܐ ܫܩܠܚ ܠܗ ܒܪܝܐ، ܣܪܛܐ ܡܬܚ ܠܗ ܒܣܝܡܐ ܕܟܘܢܫܐ، ܠܐ. ܐܘܐ رأسا ܗܪ ܣܪܛܐ ܒܬ ܥܒܕܚ ܠܗ ܣܝܡܐ ܕܟܘܢܫܐ، ܙܩܦܐ ܦܝܫܐ ܙܠܡܐ، ܢܗܪܐ. ܝܠܘܦܬܐ ܚܕ ܛܠܝܒܐ، ܢܩܒܐ، ܝܠܘܦܬܐ. ܐܢ ܥܒܕܚ ܠܗ ܪܒܐ، ܦܝܫܐ ܝܠܘܦ ܝܬܐ، ܩܐ ܢܩܒܐ ܝܐ، ܩܡ ܡܙܝܕܚ ܝܐ ܘܚܪܬܐ ܬܘ ܙܩܦܐ. ܝܠܘܦܝܬܐ، ܠܐ ܡܬܚ ܣܝܡܐ ܕܟܘܢܫܐ. ܝܠܘܦܝܬܐ، ܝܠܘܦܝܬܐ، ܐܢ ܡܬܚ ܣܝܡܐ ܕܟܘܢܫܐ ܝܘܚ ܠܗ ܙܠܡܐ. ܐܝ ܝܠܘܦܬܐ ܝܘܚ ܠܗ ܪܒܐ ܝܠܘܦܝܬܐ. ܡܠܦܢܝܬܐ ܡܚܘܒ̈ܝ، ܟܠܗ ܡܠܦܢܝܬ̈ܐ ܕܝܠܗ ܓܘ ܡܕܪܫܬܐ ܕܐܡܪܚ ܠܗ ܐܢ ܙܝܕ ܠܗ ܠܚܕ، ܗܘܝ ܬܪܝ ܬܠܬܐ ܕܐܡܪܚ ܠܗ ܡܠܦܢ. ܝܐ، ܐܝ ܗܪ رأسا ܡܠܦܢ، ܐܝ ܦܝܫܐ ܝܐ. ܡܠܦܢܝܬܐ. ܡܠܦܢܝܬܐ. ܗܕܟܐ ܝܠܗ ܚܕܢܝܐ ܘܣܓܝܐܢܝܐ. ܐܢܐ ܩܡ ܝܢܝܚ ܛܘܦܣܐ. ܒܬܪ ܗܝܓܗ ܐܟܐ ܐܝܬܠܢܝ، ܚܙܢ ܐܢ ܠܐ ܐܬܝ ܐܟܐ ܒܟܬܒܢ ܠܘܟܘܢ. ܠܐ ܐܝܬܠܢܝ. ܐܝܬܠܢܝ ܛܘܪܐ، ܐܦ ܐܢܝ ܒܟܬܒܢ ܠܘܟܘܢ، ܣܒܒ ܛܘܦܣܐ ܝܠܗ ܗܪ ܠܐ ܐܟܐ ܡܦܠܛܢ ܠܘܟܘܢ، ܣܒܒ ܠܐ ܝܠܗ ܡܚܕܝܐ ܐܟܐ ܕܚܙܐ ܠܗ ܓܘ ܐܢܐ. ܝܥܢܝ ܚܕܟܡܐ ܚܝܡܛܐ ܕܝܕܥܝܬܘܢ ܠܗ. ܒܣ ܕܪܝܬܘܢ ܒܠܐ ܐܢܐ ܣܝܡܐ ܕܟܘܢܫܐ ܡܬܝܬܘܢ ܠܗ ܡܒܝܢܝܬܘܢ ܠܗ، ܐܠܐ ܡܬܝܬܘܢ ܠܗ ܡܒܝܢܝܬܘܢ ܠܗ ܚܠܛܐ ܝܠܗ. ܦܪܡܝ ܠܘܟܘܢ. ܐܟܐ ܐܝܬܠܢܝ ܛܘܪܐ. ܚܕ ܛܘܪܐ. ܐܝܬܠܢܝ ܙܕܝܩܐ. ܙܕܝܩܐ، ܚܕ ܐܢܫܐ ܙܕܝܩܐ، ܨܦܝܝ، ܛܒܐ، ܙܕܝܩܐ. ܫܦܝܪܐ، ܫܛܪܢܐ. ܡܠܟܘܢ ܡܘܕܝ ܝܠܗ. ܒܣ ܐܢܐ ܒܬ ܥܒܕܢ ܠܘܟܘܢ. ܐܦ ܐܢܐ ܒܬ ܥܒܕܢ ܠܘܟܘܢ. ܐܝܬܠܢܝ ܛܘܪܐ، ܚܕ ܛܘܪܐ. ܡܨܚ ܐܡܪܚ ܛܘܪ̈ܐ. ܡܨܚ ܐܡܪܚ ܛܘܪ̈ܐ، ܐܝ ܪܝܫ ܫܩܠܚ ܠܗ ܡܬܚ ܣܝܡܐ ܕܟܘܢܫܐ ܛܘܪ̈ܐ. ܘܡܨܚ ܐܡܪܚ ܛܘܪ̈ܢܐ. ܗܠ ܣܝܡܐ ܕܟܘܢܫܐ ܡܒܝܢܚ ܠܗ. ܛܘܪ̈ܢܐ. ܡܨܚ ܐܡܪܚ ܛܘܪ̈ܐ ܘܛܘܪ̈ܢܐ. ܛܬܪܢ ܡܟܢܫܐ، ܛܘܪ̈ܐ ܘܛܘܪ̈ܢܐ. ܙܕܝܩܐ. ܡܐ ܦܝܫܐ؟ ܙܐ. ܕܝ. ܣܝܡܐ ܕܟܘܢܫܐ، ܙܩܦܐ ܦܝܫܐ ܙܠܡܐ، ܙܕܝܩܐ. ܫܦܝܪܐ، ܫܦܝܪܐ، ܚܕ ܫܦܝܪܐ ܦܨܠܐ، ܫܦܝܪܐ ܒܩܘܡܬܐ، ܫܦܝܪܐ. ܩܐ ܢܩܒܐ، ܛܪܘܒܐ ܡܐ ܒܬ ܐܡܪܚ ܢܝ؟ ܫܦܝ، ܪܝܫ، ܣܝܡܐ ܕܟܘܢܫܐ، ܙܠܡܐ، ܪܝܚܐ، ܫܦܝܪܐ. ܐܢܐ ܝܠܗܝ، ܒܣ ܩܐ ܡܦܪܡܝܬܘܢ ܠܗ. ܐܝܬܠܢܝ ܕܘܪܫܐ. ܐܟܐ ܓܘ ܣܘܪܓܕܐ ܡܛܪܨܚ ܢܝ، ܐܡܪ ܦܪܘܫ ܫܡܐ ܚܕܢܝܐ ܣܓܝܐܢܝܐ ܡܢ ܦܬܚܐ ܡܕ ܐܬܝܢ، ܦܪܘܫ. ܦܪܘܫ ܠܚܕܢܝܐ ܘܣܓܝܐܢܝܐ ܡܢ ܦܬܚܡܐ ܕܐܬܝ ܢܟܬܒܢ. ܦܪܘܫ ܝܥܢܝ ܫܡܐ ܚܕܢܝܐ، ܫܡܐ ܣܓܝܐܢܝܐ. ܡܛܪܨܢ ܣܘܪܓܕܐ. ܡܛܪܨܢ ܣܘܪܓܕܐ. ܐܟܐ ܚܕ ܫܣܩ ܒܣ ܠܐ ܝܠܗ مشكلة، ܐܘܐ ܒܬ ܥܒܕܢ ܡܚܕܘܗ. ܡܛܪܨܢ ܣܘܪܓܕܐ. ܡܐ ܐܝܬܠܢܝ ܐܟܐ؟ ܣܘܪܓܕܐ ܡܢ ܗܘ ܕܚܙܐ ܠܗ، ܩܡ ܐܟܐ ܕܚܙܐ ܠܗ. ܣܘܪܓܕܐ، ܐܦ ܐܝܐ ܡܚܕܝܐ ܚܪܬܐ ܫܡܐ ܚܕܢܝܐ ܕܟܪܢܝܐ ܢܩܒܬܢܝܐ. ܐܝܐ ܦܬܚܡܐ. ܦܬܚܡܐ. ܐܟܐ ܫܡܐ ܚܕܢܝܐ، ܚܕ. ܫܡܐ ܣܓܝܐܢܝܐ، ܪܘܒܐ. ܣܓܝܐܢܝܐ، ܪܘܒܐ. ܚܕܢܝܐ، ܣܓܝܐܢܝܐ. ܕܝܐ ܒܟܬܒܢܝ. ܕܝܐ ܒܟܬܒܢܝ ܡܐ؟ ܐܝܬܠܝ ܟܬܒ̈ܐ ܡܘܬܪ̈ܢܐ ܓܘ ܒܝܬܐ، ܐܘܬ ܚܕ. ܐܝܬܠܝ. ܐܝܬܠܝ ܟܬܒ̈ܐ ܡܘܬܪ̈ܢܐ ܓܘ ܚܘܪ، ܠܐ ܡܢ ܕܟܬܒ ܨܠܝ ܚܘܕܐ ܕܝܗ، ܒܝܬܐ. ܒܝܬܐ. ܘܕܬܪܝ، ܡܬܝ ܐܝܬܠܗ ܣܦܪ̈ܐ. ܡܬܝ ܐܝܬܠܗ ܨܦܪ̈ܐ ܟܘܟܟ̈ܐ. ܘܕܬܠܬܐ، ܢܝܣܢ ܝܪܚܐ ܕܛܒ̈ܬܐ. ܒܣ ܝܪܚܐ ܢܝܣܢ ܝܠܗ، ܢܝܣܢ. ܢܝܣܢ ܝܪܚܐ ܕܛܒ̈ܬܐ. ܛܒ̈ܬܐ. ܘܕܐܪܒܥܐ، ܝܠܘܦ̈ܐ ܡܫܛܥܝܢ. ܝܠܘܦ̈ܐ ܡܫܛܥܝܢ ܡܛܠܝ ܐܝܟܐ؟ ܡܕܪܬܐ ܕܡܕܪܫܬܐ. ܡܕܪܬܐ، ܚܘܪ ܠܕܘܟܐ ܒܨܝܢ ܬܡܐ، ܡܨܝܢ ܥܒܕܢ ܕܘܟܐ، ܒܣ ܐܚܬܘܢ ܩܕ ܝܕܥܝܬܘܢ. ܕܡܕܪܫܬܐ. ܒܬ ܐܡܪܝ ܬܘܪܒܝܬܐ ܒܪܝܐ ܨܠܚ ܚܪܝܙܐ ܐܚܪܢܐ. ܘܕܚܡܫܐ ܘܚܪܝܬܐ ܡܢ ܕܐܢܐ ܩܝܢܝܐ، ܝܥܢܝ زرنجر، ܐܘ ܕܡܙܒܢ ܕܗܒܐ ܝܡܪܝ ܩܝܢܝܐ. ܩܝܢܝܐ. ܥܒܕ ܡܛܪܣ. ܡܐܝ ܡܛܪܣ؟ ܨܠܝܒܐ. ܡܢ، ܡܐܝ ܡܛܪܣ ܨܠܝܒܐ؟ ܡܢ ܕܗܒܐ. ܕܗܒܐ، ܝܥܢܝ ܡܢ ܕܗܒܐ. ܐܦܢ ܣܦܝܩܘܬܐ، ܐܦܢ ܦܪܩ ܠܗ. ܐܢܐ ܬܘܕܚ ܠܗ. ܕܟܘܪ ܕܝܢ ܦܠܛܚ ܠܗ. ܦܬܚܡܐ ܡܦܠܛܚ ܫܡܐ ܚܕܢܝܐ ܘܫܡܐ ܣܓܝܐܢܝܐ. ܒܣ ܫܡܢ̈ܐ ܡܦܠܛܚ ܠܗ. ܐܝܬ ܠܝ ܟܬܒ̈ܐ ܡܘܬܪ̈ܢܐ ܓܘ ܒܝܬܐ. ܐܝܬ ܠܝ ܟܬܒ̈ܐ ܡܪܐ ܝܘܬܪܢܐ ܓܘ ܒܝܬܐ. ܐܟܐ ܐܝܬ ܠܝ ܡܠܬܐ ܝܠܗ ܠܐ ܟܬܒܚ ܠܗ. ܟܬܒ̈ܐ، ܪܒܐ ܟܬܒ̈ܐ. ܐܝܟܐ ܟܬܒܚ ܠܗ؟ ܟܫܡܐ ܣܓܝܐܢܝܐ، ܟܬܒ̈ܐ. ܟܫܡܐ ܣܓܝܐܢܝܐ. ܟܬܒ̈ܐ. ܡܘܬܪ̈ܢܐ. ܡܘܬܪ̈ܢܐ. ܡܪܐ ܦܝܕܐ، ܐܦ ܐܝ ܫܡܐ ܣܓܝܐܢܝܐ. ܡܘܬܪ̈ܢܐ. ܓܘ ܐܬܘܬܐ ܝܠܗ ܠܐ ܟܬܒܚ ܠܗ، ܓܘ ܐܬܘܬܐ ܝܠܗ ܠܐ ܟܬܒܚ ܠܗ. ܒܝܬܐ، ܫܡܐ ܕܒܝܬܐ، ܒܣ ܚܕ ܒܝܬܐ ܐܟܐ ܒܟܬܒܚ ܠܗ. ܒܝܬܐ، ܫܡܐ ܕܚܕ ܒܝܬܐ، ܒܣ ܚܕ ܒܝܬܐ ܝܠܗ، ܚܕܢܝܐ ܝܠܗ. ܡܬܝ ܐܝܬܠܗ ܨܦܪ̈ܐ، ܡܬܝ ܐܝܬܠܗ ܟܘܟܟ̈ܐ. ܡܬܝ ܝܠܗ ܫܡܐ ܕܚܕ ܐܢܫܐ، ܡܬܝ. ܟܕ ܫܡܐ ܚܕܢܝܐ. ܡܬܝ. ܐܝܬܠܗ، ܡܠܬܐ ܝܠܗ ܠܐ ܟܬܒܚ ܠܗ. ܨܦܪ̈ܐ، ܟܘܟܟ̈ܐ، ܪܒܐ ܨܦܪ̈ܐ. ܫܡܐ ܣܓܝܐܢܝܐ، ܫܡܐ ܕܟܘܟܟ̈ܐ. ܟܘܟܟܝܬ̈ܐ، ܨܦܪ̈ܐ. ܪܒܐ ܟܘܟܟܝܬ̈ܐ. ܢܝܣܢ، ܫܡܐ ܕܐܢܫ̈ܐ ܡܬܒܝ ܢܝܣܢ، ܫܡܐ ܕܝܪܚܐ ܙܐ ܝܠܗ ܢܝܣܢ. ܢܝܣܢ ܝܪܚܐ ܕܛܒ̈ܬܐ. ܢܝܣܢ، ܫܡܐ ܚܕܢܝܐ. ܢܝܣܢ ܝܪܚܐ. ܐܝܬܠܢ 12 ܝܪ̈ܚܐ، ܐܘܐ ܝܠܗ ܚܕ ܡܢ ܕܐܢܐ ܝܪ̈ܚܐ، ܫܡܐ ܚܕܢܝܐ. ܝܪܚܐ. ܛܒ̈ܬܐ، ܕܠܬ ܠܐ ܟܬܒܚ ܠܗ، ܐܬܘܬܐ ܝܠܗ ܛܒ̈ܬܐ، ܪܒܐ ܛܒ̈ܬܐ، ܫܡܐ ܣܓܝܐܢܝܐ. ܠܐ ܝܠܗ ܡܠܝܢ ܕܟܪܢܐ ܝܠܗ ܩܬܠܐ، ܡܠܝܢ ܚܕܢܝܐ ܣܓܝܐܢܝܐ. ܛܒ̈ܬܐ. ܐܝܬܠܢ ܐܘܬ ܐܪܒܥܐ، ܝܠܘܦ̈ܐ ܡܫܛܥܝ ܡܕܪܬܐ ܕܡܕܪܫܬܐ، ܝܠܘܦ̈ܐ ܡܛܠܝ ܓܘ ساحة ܕܡܕܪܫܬܐ. ܝܠܘܦ̈ܐ، ܪܒܐ ܝܠܘܦ̈ܐ، ܐܝܟܐ ܒܟܬܒܚ ܠܗ؟ ܐܟܐ. ܝܠܘܦ̈ܐ. ܡܫܛܥܝ ܡܛܠܝ، ܐܝܐ ܫܡܐ ܝܠܗ ܡܠܬܐ ܝܠܗ، ܝܥܢܝ ܫܡܐ ܝܠܗ ܠܐ، ܝܠܗ ܡܠܬܐ ܠܐ ܟܬܒܚ ܠܗ. ܒܕܪܬܐ. ܒܝܬ ܐܬܘܬܐ ܝܠܗ ܠܐ ܟܬܒܚ ܠܗ. ܠܒܪ ܟܬܒܚ ܠܗ ܒܕܪܬܐ. ܓܪܓ ܫܩܠܚ ܠܗ ܒܝܬ ܘܟܬܒܚ ܕܪܬܐ. ܕܪܬܐ. ܫܡܐ ܕܟܪܢܝܐ ܝܠܗ. ܘܕܡܕܪܫܬܐ، ܕܙܐ ܠܒܪ ܟܬܒܚ ܠܗ، ܐܬܘܬܐ ܝܠܗ، ܟܬܒܚ ܠܗ ܡܕܪܫܬܐ، ܫܡܐ ܚܕܢܝܐ. ܡܕܪܫܬܐ، ܫܡܐ ܚܕܢܝܐ. ܕܪܬܐ، ܚܕ ܕܪܬܐ، ܚܕ ساحة، ܡܕܪܫܬܐ، ܚܕ ܡܕܪܫܬܐ. ܐܟܐ، ܩܝܢܝܐ، زرنجر، ܐܝܟ ܡܪܐ ܐܘ ܕܡܙܒܢ ܕܗܒܐ. ܥܒܕ ܨܠܝܒܐ، ܡܛܪ ܨܠܝܒܐ ܡܢ ܕܗܒܐ. ܩܝܢܝܐ، ܚܕ ܩܝܢܝܐ، ܚܕ زرنجر. ܫܡܐ ܚܕܢܝܐ، ܩܝܢܝܐ. ܥܒܕ ܡܠܬܐ ܝܠܗ ܡܛܪܣ ܠܐ ܟܬܒܚ ܠܗ. ܨܠܝܒܐ، ܪܒܐ ܨܠܝܒܐ. ܨܠܝܒܐ، ܪܒܐ ܨܠܝܒܐ. ܡܢ ܐܬܘܬܐ ܝܠܗ ܟܬܒܚ ܠܗ ܕܗܒܐ، ܫܡܐ ܕܕܗܒܐ، ܚܕ ܕܗܒܐ. ܕܗܒܐ، ܚܕ ܕܗܒܐ، ܚܕ ܕܗܒܐ. ܫܡܐ، ܐܢܐ ܝܠܗ ܫܡܐ ܚܕܢܝܐ ܘܫܡܐ ܣܓܝܐܢܝܐ. ܐܝܬܠܢ، ܦܪܩ ܠܗ ܐܠܦ. ܬܐܙܚ ܠܒܝܬ. ܒܝܬ ܙܐ نفس ܕܡܢܕܝ ܕܐܟܝ ܕܐܡܪܝ ܗܕܟ ܡܦܩܚ ܠܗ. ܒܝܬ ܙܐ، ܠܐ ܟܬܒܢ ܬܠܐ ܡܡܙܝܢܢ، ܕܝ ܗܢܟܝ ܠܐ ܦܝܫܬܢ ܡܚܙܝܓܐ. ܬܐܙܐ ܡܢܝܟܘ. ܐܟܐ ܒܣ ܣܦܝܩܘ̈ܬܐ ܒܟܬܒܚ ܢܝ. ܒܐܡܪܐ ܝܠܗ ܓܒܝ ܡܠܬܐ ܕܠܚܡܐ ܡܢ ܒܝܬ ܩܫܬܬ̈ܐ، ܡܓܒܝ ܡܠܬܐ ܕܠܚܡܐ ܡܢ ܒܝܢ ܩܫܬܬ̈ܐ. ܓܒܝ ܝܥܢܝ ܡܓܒܝ ܡܠܬܐ ܕܠܚܡܐ ܡܢ ܒܝܢ ܩܫܬܬ̈ܐ. ܝܠܘܦܐ ܝܠܦ ܣܦܝܩܘܢܐ ܐܢܢܩܝܐ. ܝܠܘܦܐ ܝܠܦ ܐܢܢܩܝܐ، مهم، ܡܐ ܡܢܕܝ باهتمام ܝܠܦܐ. ܝܠܘܦܐ ܝܠܗ، ܡܐ ܒܬ ܐܡܪܚ ܢܝ؟ ܕܪܫܐ ܐܢ ܕܪܫܐ؟ ܝܠܘܦܐ، ܐܘܪܙܐ ܝܠܗ ܢܩܒܐ؟ ܝܠܗ ܐܘܪܙܐ، ܡܐ ܒܫܩܠ؟ ܕܪܫܐ ܐܢ ܕܪܫܐ؟ ܝܐܡܪܚ ܢܝ ܕܪܫܐ ܩܐ ܝܠܘܦܐ. ܝܠܘܦܐ ܝܠܦ ܕܪܫܐ. ܐܝ ܓܪܓ ܗܘܝܐ ܕܪܫܐ، ܒܣ ܗܪ ܕܐܟܝ ܕܝܠܗ ܟܬܒܢ ܠܗ ܕܪܫܐ. ܩܪܒ ܫܩܠܝܬܘܢ ܠܗ ܓܘ ܟܘܪܣܐ ܕܬܪܝ، ܕܪܫܐ. ܝܠܘܦܐ ܝܠܦ ܕܪܫܐ، ܝܥܢܝ درسه. ܝܠܘܦܐ ܝܠܦ ܕܪܫܐ ܐܢܢܩܝܐ، باهتمام. 20 ܣܦܝܩܘܢܐ ܒܫܘܬܦܢ ܒܡܘܪܝܐ. 20 ܡܫܪܟܝ ܓܘ ܡܘܪܝܐ. ܡܐ ܡܢܕܝ ܝܠܗ ܕܡܫܪܟܝ 20؟ ܪܕܝܬܐ ܐܢܐ، ܝܥܢܝ ܓܘ مسابقة، ܓܘ سباق. ܐܝܢܝ ܝܠܗ ܪܕܝܬܐ؟ 20 ܝܠܗ ܒܐܡܪܐ، ܒܬ ܐܡܪܚ ܪܕܝܬܐ، ܒܬ ܐܡܪܚ ܪܕܝܬܐ. 20 ܙܝܕ ܠܗ ܠܚܕ، ܬܪܝ ܘܥܠܘܗ ܟܠܗ ܦܝܫܝ ܟܘܢܫܐ. ܦܝܫܝ ܣܓܝܐܢܝܐ. 20 ܡܫܘܬܦܢ ܡܘܪܝܐ، ܒܬ ܐܡܪܚ ܪܕܝܬܐ، ܪܕܝܬܐ؟ ܒܬ ܐܡܪܚ ܪܕܝܬܐ. ܒܬ ܐܡܪܚ ܪܕܝܬܐ. ܪܕܝܬܐ. ܐܝܬܠܢ ܐܢܝ ܐܘ ܬܠܬܐ. ܩܪܐ ܝܠܘܦܐ ܕܪܫܐ ܒܚܕܐ. ܚܕ. ܩܪܐ ܝܠܘܦܐ ܕܪܫܐ ܒܚܕܐ، ܒܬ ܐܡܪܚ ܫܥܬܐ ܐܢ ܫܥܝܢ؟ ܒܚܕܐ. ܫܥܬܐ، ܫܥܬܐ ܝܥܢܝ ܚܕܐ ܣܥܬ، ܫܥܝܢ ܝܥܢܝ ܪܘܒܐ. ܒܚܕܐ ܫܥܬܐ. ܒܚܕܐ ܣܥܬ. ܫܥܬܐ. ܘܕܐܪܒܥܐ، ܓܢܒܪ̈ܐ ܐܝܬ ܬܫܥܝܬܢ، ܡܠܐ ܠܗ ܓܢܒܪ̈ܐ، ܢܝܘܡ ܟܬܒܐ ܒܣ ܠܐ ܩܪܝܐ، ܓܢܒܪ̈ܐ ܐܝܬ ܬܫܥܝܬܢ. ܐܝܟ ܐܝܬܠܢ ܡܠܟ̈ܐ ܓܢܒܪ̈ܐ، ܐܢ ܬܡܠܚ ܡܠܟ̈ܐ ܓܢܒܪ̈ܐ. ܐܢ ܗܘܝܐ ܟܘܢܫܐ، ܐܢ ܗܘܝܐ ܣܓܝܐܢܝܐ ܒܫܩܠܐ ܣܓܝܐܢܝܐ. ܐܢ ܗܘܝܐ ܚܕܢܝܐ ܒܫܩܠܐ ܣܓܝܐܢܝܐ، ܦܓܠܬܐ ܚܕܢܝܐ ܒܫܩܠܐ ܚܕܢܝܐ. ܐܟܐ ܐܝܬܠܢ ܓܢܒܪ̈ܐ ܣܓܝܐܢܝܐ، ܡܐ ܒܫܩܠܐ؟ ܡܠܟ̈ܐ ܓܢܒܪ̈ܐ. ܡܠܟ̈ܐ ܓܢܒܪ̈ܐ. ܬܐ ܐܙܠܢ ܚܡܫܐ ܘܡܢ ܕܐܢܐ ܐܚܪܝܬܐ. ܚܡܫܐ. ܐܟܘܠ ܡܪܐ. ܙܒܢܬ ܫܡܝܪܡ ܕܓܘܢ̈ܐ، ܙܒܢܐ ܫܡܝܪܡ ܕܓܘܢ̈ܐ، ܕألوان. ܡܐ ܒܬ ܐܡܪܚ ܩܢܝܐ، ܚܕ ܩܢܝܐ ܐܢ ܩܢܝ̈ܐ ܕܓܘܢ̈ܐ؟ ܡܐ ܒܬ ܐܡܪܚ ܙܒܢܬ ܫܡܝܪܡ؟ ܩܢܝ̈ܐ، ܫܡܝܪܡ ܐܝܬܠܢ ܕܓܘܢ̈ܐ، ܩܢܝ̈ܐ. ܩܢܝ̈ܐ. ܩܢܝ̈ܐ ܕܓܘܢ̈ܐ. ܐܝܬܠܢ ܩܢܝ̈ܐ ܕܓܘܢ̈ܐ. ܐܢܐ ܝܠܗ ܣܦܝܩܘܬܐ ܕܝܢ ܦܪܩܠܗܝ. ܚܪܝ ܒܬ ܐܙܠܢ ܠܓܡܠ. ܐܢܐ ܓܘ ܡܫܝܢܐ ܬܐ ܐܙܠܢ ܠܓܡܠ، ܬܐ ܦܠܛܢ ܠܗ ܓܡܠ ܓܝ. ܡܦܠܚ ܠܡܠܬ ܕܐܬܝܢ ܓܘ ܦܬܚܡܐ ܡܘܬܪܢܐ. ܓܡܠ. ܠܡܠܬ ܕܐܬܝܢ ܓܘ ܦܬܚܡܐ ܡܘܬܪܢܐ. ܓܘ ܦܬܚܡܐ ܡܘܬܪܢܐ. ܐܝܬܠܢ، ܐܢܐ ܒܟܬܒܢ ܠܗ، ܒܬ ܐܡܪܢ ܠܗ ܚܕ ܢܩܠܐ شفهي، ܐܢ ܡܨܝܢ ܒܟܬܒܢ ܠܗ، ܠܐ ܡܨܝܢ ܦܝܫܝ ܗܕܟܐ. ܥܙܐ، ܥܙܐ ܝܥܢܝ ܡܘܕܝ ܝܠܗ ܥܙܐ؟ ܝܥܢܝ ܗܪ ܥܙܐ. ܡܐ ܝܥܢܝ ܝܠܗ ܥܙܐ؟ ܥܙܐ ܝܗܒܝ ܠܢ ܚܠܒܐ. ܥܙܐ ܝܗܒܝ ܠܢ ܥܡܪܐ. ܐܝܐ ܥܙܐ، ܥܙܐ ܝܗܒܝ ܠܢ ܒܣܪܐ. ܐܢܐ ܟܠ ܡܢܕܝ ܝܗܒܝ ܠܢ ܒܣܪܐ. ܗܠܢ ܥܙܐ ܘܟܡܐ ܫܦܝܪ̈ܐ. ܬܡܠܚܢܝ ܪܘܒܐ ܝܠܗ. ܗܠܢ ܘܪܕܐ ܫܦܝܪ̈ܐ. ܐܢ ܗܘܝܐ ܚܕܢܝܐ، ܦܬܚܡܐ ܕܝܢ ܟܠܗ ܒܬ ܗܘܐ ܚܕܢܝܐ. ܐܢ ܗܘܝܐ ܣܓܝܐܢܝܐ، ܒܬ ܗܘܐ ܣܓܝܐܢܝܐ. ܫܦܝܪ̈ܐ ܬܡܠܚ ܗܠܢ ܘܪܕܐ ܫܦܝܪ̈ܐ. ܗܠܢ ܘܪܕܐ ܫܦܝܪ̈ܐ. ܝܘܡܐ. ܚܕ ܝܘܡܐ ܝܠܗ، ܬܡܠܚ ܗܢܐ ܝܘܡܐ ܒܣܝܡܐ، ܗܢܐ ܝܘܡܐ ܒܣܝܡܐ. ܬܪܥܐ، ܚܕ ܬܪܥܐ. ܡܢܘ ܦܬܚ ܠܬܪܥܐ؟ ܡܢܘ ܦܬܚ ܠܬܪܥܐ؟ ܐܢ ܬܡܠܚܢܝ ܐܫܘܪ ܦܬܚ ܠܬܪܥܐ. ܐܣܝ̈ܐ ܕܟܬܘܪ̈ܐ، ܪܒܐ ܕܟܬܘܪ̈ܐ. ܐܣܝ̈ܐ ܡܐܣܝ ܟܪܝܗ̈ܐ، ܡܐܣܝ. ܐܣܝ̈ܐ ܡܐܣܝ ܟܪܝܗ̈ܐ. ܫܦܝܪ̈ܬܐ، ܬܡܠܚ ܗܠܢ ܓܢܬ̈ܐ ܫܦܝܪ̈ܬܐ، ܗܠܢ ܝܠܦܝܬ̈ܐ ܫܦܝܪ̈ܬܐ. ܢܨܝ ܚܕܬܐ. ܐܦ ܐܝܐ ܗܠܝܢ ܝܠܦܝܬܐ ܢܨܝ ܚܕܬܐ. ܗܠܝܢ ܝܠܦܝܬܐ ܢܨܝ ܚܕܬܐ. ܡܕܝܢܬܐ. ܚܕ ܡܕܝܢܬܐ ܒܬ ܐܡܪܚ ܗܕܐ ܡܕܝܢܬܐ ܛܒܝܒܬܐ. ܗܕܐ ܡܕܝܢܬܐ ܕܢܘܗܕܪܐ. ܗܕܐ ܡܕܝܢܬܐ ܕܢܝܢܘܐ. ܦܛܪܘܣ ܐܙܠ ܠܡܕܝܢܬܐ ܕܒܓܕܕ. ܠܡܕܝܢܬܐ ܕܒܓܕܕ. ܟܠ ܡܢܕܝ ܕܐܡܪܚ ܢܝ ܒܣ ܗܘܐ ܠܗ. ܕܟܝܐ. ܡܪܚܩ ܝܠܗ. ܒܬ ܐܡܪܚ ܢܝ مثلا ܢܩܕܘܬܐ ܕܟܝܐ ܝܠܗ ܒܪܢܫܐ ܡܢ ܡܪܥܐ. ܝܥܢܝ ܡܪܚܩܐ ܝܠܗ ܒܪܢܫܐ ܡܢ ܡܪܥܐ. ܢܩܕܘܬܐ ܕܟܝܐ ܝܠܗ ܒܪܢܫܐ ܡܢ ܡܪܥܐ. ܙܕܝܩܐ ܛܒܐ. ܒܬ ܐܡܪܚ ܢܝ ܗܢܐ ܓܒܪܐ ܙܕܝܩܐ. ܗܢܐ ܓܒܪܐ ܙܕܝܩܐ. ܡܠܦܢܝܬܐ ܪܒܝܬܐ. ܡܠܦܢܝܬܐ ܢܦܩܐ ܡܢ ܒܝܬܐ. ܐܢ ܗܕܐ ܡܠܦܢܝܬܐ ܡܗܝܪܬܐ. ܨܘܪܬܐ. سيارة ܨܪ ܨܘܪܬܐ ܫܦܝܪܬܐ. سيارة ܨܪ ܨܘܪܬܐ ܫܦܝܪܬܐ. ܗܕܐ ܨܘܪܬܐ ܫܦܝܪܬܐ. ܓܕܝܐ، ܓܕܝܐ ܝܗܒܠ ܠܢ ܒܣܪܐ، ܓܕܝܐ ܝܗܒܠ ܠܢ ܒܣܪܐ. ܕܝ ܗܠ ܐܝܓܗ ܡܚ ܙܝܓܐ ܟܡܐ ܕܡܨܢ ܟܬܒܢ ܩܡ ܐܡܪܢ ܠܘܟܘܢ ܗܕܟܐ، ܠܐ ܦܝܫ ܠܗ ܥܕܢܐ، ܡܦܚܠܬܐ ܕܠܐ ܦܝܫ ܠܗ ܥܕܢܐ. ܥܙܐ. ܥܙܐ، ܪܘܒܐ ܥܙܐ. ܬܡܠܚ ܪܘܒܐ ܥܙܐ. ܥܙܐ. ܪܘܒܐ ܝܠܗ ܬܡܠܚ ܝܗܒܝ ܠܢ. ܝܗܒܝ ܠܢ. ܡܐ ܝܗܒܝ ܠܢ؟ ܬܡܠܚ ܚܠܒܐ. ܚܠܒܐ، ܒܣܪܐ. ܝܗܒܝ ܠܢ. ܕܝ ܦܪܩ ܠܗ. ܐܬܘ.